ତାଙ୍କର୍ ଲିଷ୍ଟ ସବୁ ବାହାରଲା ଅଛେ। ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ। ବୋଲି ଆମକେ ନିଜର ମୋବାଇଲ ଲଗେ କେନ୍ତେ ଦେଖିକିନା କୋରାପୁଟିଆ ଭାଇ ଆରି ଭଉଣୀ ମାନକେ ମୋର୍ ସବୁକେ ଜୁହାର। ଆମେ ସେ ସବୁ ଜାନିପାରୁ। ଆଜି ମୁଇଁ ଆମର୍ ଏଥିପାଇଁ ବୋଲି +2 ଫାର୍ଷ୍ଟ ଇୟର୍ ର ଯେନ୍ ସିଲେକ୍ସନ୍ ହେଲା ଅଛେ ପିଲାମାନଙ୍କର, ତାର ପରେ ଯାଇକିନା ସେମାନଙ୍କର ଲିଷ୍ଟ କେମିତି ଆମେ ଦେଖିପାରବୁ ନିଜର ମୋବାଇଲ ଲଗେ, ସେ ବିଷୟରେ କହିବି। ଧ୍ୟାନ ସେ ଭିଡିଓକେ ଦେଖା। ଏଥିପାଇଁ ବୋଲି ଫାର୍ଷ୍ଟ ଆମକେ ସବୁଦିନ ପରେ କ୍ରୋମ୍ ଲଗେ ଯିବାକୁ ପଡୁଛି। କ୍ରୋମ୍ ଗଲା ପରେ ଏଠି ଆମକେ ସର୍ଚ୍ଚ କରବା ପଡୁଛି, ଯୋଉଟା କି ସାମ୍ସ ଓଡ଼ିଶା, ହେଲା। କ୍ଲିକ୍ କରବାସ୍। ଏଠି କ୍ଲିକ୍ କଲା ପରେ ଦେଖା, ତମର ଯେହେତୁ +2 ର ସିଲେକ୍ସନ୍ ଲିଷ୍ଟ ଏବେ ବାହାରଲା ଅଛି, ସେଥିପାଇଁ ବୋଲି ଫାର୍ଷ୍ଟ ଆଗ ଦେଖା ଦେଲାନି, ଏଠି ଗ୍ରୀନ୍ କଲର ଗୋଟେ ପେଜ୍ ଦେଲା ଅଛି, ଆକେ କ୍ଲିକ୍ କରବାସ୍। HSS, higher secondary school, ହେଲା, ଆକେ କ୍ଲିକ୍ କରବାସ୍। ନୋ your status ବୋଲି ଦେଲା ଅଛି ନା, ଏଠି ଆମର ଡାଇରେକ୍ଟ ଲିଙ୍କ ବାହାରି ଯିବାର ଅଛି। ଏଠି ଗଲା ପରେ ଦେଖା, ତମକେ barcode number, registered mobile number, enter captcha, ଏଟା ତ ଛାଡ଼। ବାରକୋଡ ବୋଲେ କାଏଁ, ବାରକୋଡ ତମର ଯେନ୍ CAF apply କରେ, ସେ ଫାର୍ଷ୍ଟ +2 ଆପ୍ଲାଏ ବେଲେ ଯେନ୍ଟା ରହିସି, ତାର ଉପରେ ଗୋଟେ ଗାର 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 ଚିହ୍ନ ରହିକି ଉପରେ ଗୋଟେ ନମ୍ବର ରହିସି, ସେଟା ହେଲା ନା ଆର ବାରକୋଡ, ହେଲା। ସେଟାକି ଦେଖି ଦେଖିକିନା ଏଠି ଫିଲ୍ଅପ୍ କରବା। ଏଠି ଯେନ୍ ନମ୍ବର ତମେ ଆପ୍ଲାଏ କଲା ବେଲେ ଦେଇ ରହିଛ, ସେଇ ନମ୍ବର ଦେବା, ଅଲଗାଟା ଦେଲେ ଏଠି ନୁହେଁ, ହେଲା। ତ ଏ କ୍ୟାପଚାକେ ଯେନ୍ତି ଦେଇସି, ସେଟା ଦେଖି ଦେଖି ଲାଷ୍ଟ କେ ଏଠି ଭରି ଦେଇସି, ହେଲା। ତାପରେ ଡାଉନଲୋଡ ଇଣ୍ଟିମେସନ ଲେଖା ହେଲା ଅଛି, ଏଠି ମାରିଲେ ଡାଉନଲୋଡ ମିଶାଇସି। ଫାର୍ଷ୍ଟ ଜାନବା ପାଇଁ ବୋଲେ ଆମେ ଶୋ ଯୋଉଟା ଲେଖା ହେଲା, ତାକେ ଶୋ କଲେ ଆମର କୁନ୍ତି ବାହାରଲା ଅଛି, ସେଟା ଫାର୍ଷ୍ଟ ଦେଖାଇସି, ହେଲା। ତ ଶୋ ଆମେ ମାରଲୁ, ଟିକେ ଲୋଡିଂ ହେଇସି। ହଁ, ଏଟା ବହୁତ ସ୍ଲୋ ହେଲାଣି, ସେଟା ପାଇଁ ମୋର ଡାଉନଲୋଡ ପରେ ଦେଖେଇଦେବି। ତାପରେ ଏଠି ଦେଖାସି ତମର ଯଦି ସିଲେକ୍ସନ ହେଇରିସି ବୋଲେ, କଲେଜର ନାଁ ଲେଖି, ତମର ନାଁ ଲେଖି ଏଠି ତଳେ ଦେଖାସି, ହେଲା। ତାପରେ ତମେ ଡାଉନଲୋଡ ଇଣ୍ଟିମେସନ କେ ଯିବାସ। ଡାଉନଲୋଡ ମାରଲେ ଏଠି ଗୋଟେ OTP, ଯେନ୍ ନମ୍ବର ତମେ ଦେଇର, ସେ ନମ୍ବର ଗୋଟେ OTP ଯାଇ, ସେ ନମ୍ବର କେ ଏଠି କ୍ଲିକ୍ କରବାସ, ହେଲା। କ୍ଲିକ୍ କଲା ପରେ ଫାର୍ଷ୍ଟ ଭ୍ୟାଲିଡେଟ୍ କରବାସ। ଭ୍ୟାଲିଡେଟ୍ ହେଲା ପରେ ଯାଇକିନା ତମେ ଡାଉନଲୋଡ ହେଇସି, ହେଲା। ଡାଉନଲୋଡ ହେଲା ବୋଲେ ଭିଉ ହେଇସି। ବର୍ତ୍ତମାନ ଲେଖା ମୋର ଇଣ୍ଟିମେସନ ଲେଟର ଡାଉନଲୋଡ ହେଇଗଲା ଅଛି। ଏଟା ଗୋଟେ ଆପ୍ଲାଏ କରିଦେଲି, ଠିକ ଅଛି। "Congratulations, you have been provisionally selected for admission" ଲେଖା ହେଲା, ହେଲା। ଏଟା ହେଲାନି ଓମେନ୍ସ କଲେଜ ଜୟପୁର ଏଟା ସିଲେକ୍ସନ ହେଲା ଅଛି, ହେଲା। ରାଙ୍କ 20 ଆର୍ଟ୍ସ ରେ ଅଛି। ତ ଏହାର ତଳେ ଦେଖା, "You are requested to report to the principal with following documents in original", ମାନେ ଅରିଜିନାଲ ଡକୁମେଣ୍ଟ ସହିତ ତମେ ଯିବାକୁ ପଡୁଛି, ହେଲା। ତଳେ ଆଠଟା ଡକୁମେଣ୍ଟ ଦେଲା ଅଛି, ଏ ସବୁ ଡକୁମେଣ୍ଟ କେ ପଢିକିନା ନେବାସ। ତାପରେ ଏଟା କେବେ ଦେଲା ଅଛି ନା 24 ଜୁଲାଇ 2004, 10ଟା AM two 11ଟା AM। ତମକେ ମର୍ଣ୍ଣିଂ ସିଫ୍ଟ ଯାକ ଜଏନିଂ ହେଇଯାଇଛି ଆରାମସେ, ହେଲା। ତ 10ଟା ଭିତରେ ତମେ ଯେମିତିକି ପହଞ୍ଚି ଦେବାର ଅଛି। କାଏ କାଏ ଡକୁମେଣ୍ଟ ଦରକାର ସେଟା କହିଦେବେ ଅଛି। Required fees and mode of payment, admission for details please contact। ତ ତମକେ କେତେ ପଇସା ଲାଗ୍ସି ସେ ଫିସ୍ ଧରିକି ଯିବାକୁ ପଡ୍ସି। Original photocopy 10th board certificate ର, ଯେତିକି ପ୍ରୋଭିଜନାଲ ସାର୍ଟିଫିକେଟ ହଉ, କଣ୍ଡକ୍ଟ ସାର୍ଟିଫିକେଟ ହଉ, ସେଟା ସବୁ ଅରିଜିନାଲଟା ଧରିକିନା ଦେଇଛ, ହେଲା। ଅରିଜିନାଲ ଆଉ xerox. Original school leaving certificate, ଯେନ୍ ତୁମର ସ୍କୁଲ ଲିଭିଂ ସାର୍ଟିଫିକେଟ ଯେନ୍ ଦେବେ, ସେଟା ପୁରା ଅରିଜିନାଲ ମେନଲି ଦରକାର ହିଁ ଦରକାର, ହେଲା। ଅରିଜିନାଲ କଣ୍ଡକ୍ଟ ସାର୍ଟିଫିକେଟ ଦରକାର। Three recent colour passport size passport ତିନିଟା ଦରକାର। ତ ତମେ ଆଠଟା ଏମିତି 10ଟା କରିଦେବ ପାସପୋର୍ଟ, ହେଲା। ତିନିଟା ପାସପୋର୍ଟ ନେବେ ସେଠି। Original photocopy of ST SC certificate, ଯେନ୍ କାଷ୍ଟ ସାର୍ଟିଫିକେଟ ଆମେ କହିଲୁନି, ସେଟାକେ କାଷ୍ଟ ସାର୍ଟିଫିକେଟ ଧରିକିନା ଯିବ, ହେଲା। Application copy of common application form, CAF form ଯେନ୍ଟା ଆପ୍ଲାଏ କରିବାର ଯେନ୍ଟା, ସେଟା ଧରି ଯିବାସ, ଆଉ ଇ ବାହାରଲାଟାକୁ ମିଶା ପ୍ରିଣ୍ଟ କରି ଏଠି ନେବାସ, ହେଲା, ଇ ପେଜ କେ ମିଶା। If wish to take admission. ଆଉ ସେ 8 ନମ୍ବର କାର୍ଡ ଦେଲା ଦେଖା, ତମେ ଯଦି ଅଲଗା ଟାଇମ୍ ଜଏନ୍ କରସା ବୋଲେ, ତମେ ଏଇ ସାଇଟ୍ ଲଗେ ଯାଇକିନା ସ୍ଲାଇଡ୍ ଅପ୍ କରା ବୋଲି କହିଲାନି, ହେଲା। ତମେ ଯଦି ଅଲଗା କଲେଜ ଇଚ୍ଛା ସେ କଲେଜ ବାହାରଲା, ଯେନ୍ କଲେଜ ବାହାରଲା ଅଛି, ସେଥି ନ ପଢିକିନା ଅଲଗା ଟାଇମ୍ ଯଦି କରବା ବୋଲେ, ତମେ ସ୍ଲାଇଡ୍ ଅପ୍ ମିଶା କରବାଟା ଅପସନ୍ କରିବାକୁ ପଡୁଛି, ହେଲା। ସେଟା ମୁଁ ମିଶା କହିଦେବି ପରେ ଅଲଗା ଭିଡିଓ ଲଗେ। ତ ଦେଖା, ଏତ୍କି ଏକା ନୋଟିଫିକେସନ ରହିଲା। ଆଉ ତଳେ ଓଡ଼ିଆରେ ମିଶା ଲେଖା ହେଲା, ତମେ କେନ୍ତି ସ୍ଲାଇଡ୍ ଅପ୍ କରବା ସେ ସବୁ ଲେଖା ହେଲା ଅଛି ହେଲା। ସ୍ଲାଇଡ୍ ଅପ୍ କରବା ପଡସି, ନହେଲେ ଅଲଗା କଲେଜ ନ ବାହାରେ, ବୁଝଲାସ କି ନାଇଁ? ଯଦି ଅଲଗା ଟାନ ପଡସା ବୋଲେ ସ୍ଲାଇଡ୍ ଅପ୍ ନିଶ୍ଚୟ କରବା ପଡସି। ତ ଭିଡିଓକେ ଲାଇକ୍ କରା, ସେୟାର କରା, ଯୋ ଦ୍ୱାରା କି ତମର ସମସ୍ତ ସାଙ୍ଗସାଥି ଭାଇ ବନ୍ଧୁ ମାନେ ଜାନବାଇ, ଆରି ଦୁକାନେ ଯାଇକିନା ଅଯଥା ଖର୍ଚ୍ଚ ନ ହେଇକିନା ଘରେ ବସି ନିଜର ଫୋନ ଲଗେ ଦେଖିକିନା ଏସବୁ ଜାନି ପାର ହେଲା। ତାପରେ ପ୍ରିଣ୍ଟ କାଢିକିନା ଆରାମସେ ଯାଇପାର, କାହିଁକି ବୋଲେ